ຄຸນຈະຖືກເຂມືອບໄປເລີຍ. ນີ້ ດັ່ງນັ້ນຫວຽດນາມທຳໄມ ທ່ານທະນະວັດ ທ່ານ ເປັນຫຍັງອັນຫວຽດນາມເຂົາຈັ່ງຈຳໄດ້ ເຂົາຈັ່ງຈື່ໄດ້? ເພາະວ່າຫວຽດນາມນັ້ນເຂົາເປັນທາດຈີນມາ 1000 ປີ. ເຂົາເປັນທາດຈີນມາ 1000 ປີ, ເຂົາຮູ້ຈັກເຈັບຈັກປວດກັບຈີນນີ້ນະ. ນີ້ ດັ່ງນັ້ນປະເທດໄທ ການເມືອງໄທມັນເປັນຫຍັງມັນຈັ່ງອວຍເອ ອວຍເອ ອວຍເອຢູ່ລະຫວ່າງຈີນນີ້ນະ? ເພາະວ່າມີຄົນຈີນເຍອະໃນປະເທດໄທ ທີ່ເຂົ້າໄປເປັນຜູ້ແທນ ທີ່ເຂົ້າໄປມີອຳນາດທາງການເມືອງ. ຄຳແນະນຳ, ຄຳເຕືອນ, ຄຳຊີ້ແນະ ຈຶ່ງກາຍເປັນເອນອຽງຫາຈີນ. ແລະບາງຄົນກໍບອກວ່າປະເທດໄທເປັນໄຜ່ຣູ້ລົມ. ແຕ່ໄຜ່ມັນໄມ່ໄດ້ຣູ້ລົມດອກ, ມັນສູ້ລົມໄມ່ໄດ້ ມັນກໍເລີຍເອນໄປນະ. ຜົມກໍບອກແຄ່ນີ້. ຈົບທີ່ນີ້ກັບປະເທດໄທ ວັນນີ້ ພູດຈົບແຄ່ນີ້. ຈົບ. ແລ້ວບາດນີ້ໄປເຖິງອ້າຍລາວ, ອ້າຍລາວນີ້ ລາວຕາແຕກນີ້ ລາວຕາບອດນີ້ນະ ມັນບໍ່ຮູ້ຈັກ. ມັນມີນາງຜູ້ຍິງຄົນໜຶ່ງຢູ່ທ່າແຂກ ອອກມາອວຍວ່າພວກເຮົານີ້ຂ້າລູກສຸພັນນະວົງວ່າຊັ້ນ. ພວກອາເມລິກາກັບພວກລາວຂາວນີ້ຂ້າລູກສຸພັນນະວົງວ່າຊັ້ນ. ອີຫ່າເຍາະມັນນີ້ນະ. ມັນໄປຮຽນມາແຕ່ໃສ? ຕຳລາໃດມັນຮຽນມາ? ຫຶ? ອີຫ່າເຍາະໄດ້ທ່າແຂກນີ້ນະ ມັນເອົາຕຳລາໃດມາ? ອີແກວຊຽງຫວາງນີ້ນະ. ຟັງທາງນີ້ ພີ່ນ້ອງ ຂ້າພະເຈົ້າຊິເວົ້າສູ່ຟັງ. ລູກສຸພັນນະວົງບັກອີຫຍັງ ອະລິຍະບໍ່ ບັກໄພສັງ ມັນໄປຮຽນຈີນບັກນີ້ນະ. ສຸພັນນະວົງສົ່ງມັນໄປຮຽນຈີນ. ສົ່ງມັນໄປຮຽນຈີນ ເພາະມັນຫວັງວ່າຈະເຂົ້າກັບຈີນ. ສຸພັນນະວົງນັ້ນບໍ່ໄດ້ຫວັງວ່າຊິເຂົ້າກັບຫວຽດນາມໃດ ແຕ່ຂໍເປັນພັນທະມິດດ້ານການທະຫານ, ສ່ວນການເມືອງນັ້ນຂໍເປັນຝ່າຍຈີນ. ສຸພັນນະວົງໃດ ແລ້ວໂຮຈິມິນຈຶ່ງເລືອກໄກສອນຂຶ້ນມາຫັກຫຼັງສຸພັນນະວົງ. ໃນຕອນນັ້ນ ຕອນລາວໃກ້ຊິລວມກັນນີ້ນະ ລູກສຸພັນນະວົງກໍກັບມາຄັງໄຂ ກັບມາແຖວຊຳເໜືອຊຽງຂວາງພຸ້ນແຫຼະ ກັບມາ ເພາະໄປຮຽນຈີນເດ້ ຈົບການສຶກສາມາ ອາດຈະຈົບຂະໜາດບັກນີ້ແຫຼະ ຫຼືຈົບປະລິນຍາໂທບໍ ຫຼືປະລິນຍາຕີນີ້ແຫຼະ. ທຸກວັນນີ້ຈີນມັນແຜນຈະຍຶດໄທພາຍໃນ 30 ປີ ດັ່ງທີ່ເຫດເກີດທາງພາກຕາເວັນອອກ ໂຮງງານຈີນທັງໝົດຖືກຕ້ອງ ແລະ ໄມ່ຖືກຕ້ອງ ຜຸດຂຶ້ນຢ່າງກັບດອກເຫັດ ກໍ່ຄວາມເດືອດຮ້ອນໃນໄທ ຄົນໄທມາກ. ໃຊ່ ລຸງບອກແລ້ວ. ແຕ່ບາງຄົນກໍຈະຄິດວ່າລຸງນີ້ດູຖູກປະເທດໄທ ໄມ່ໃຊ່ນະ ລຸງສັນຍານໃຫ້ຮູ້ ລຸງສັນຍານນະ ສັນຍານໃຫ້ຄົນໄທຮູ້ ເພາະຄົນໄທອາດຈະມອງໄມ່ເຫັນ ແຕ່ລຸງມາຢູ່ໄກມັນມອງເຫັນນະ. ພູດຈິງໆ ພູດແຈ້ງໆເລີຍ ຄົນໄທຄວນຈະຂອບໃຈລຸງພຸ້ນແຫຼະ ແຕ່ວ່າເຂົາອາດຈະວ່າ ໂອ້ ມີໝໍໜຶ່ງຂຽນຂຶ້ນມາວ່າ ເຈົ້າເປັນໃຜ ເອົາລາວໃຫ້ຢູ່ກ່ອນດີ. ໝໍວີລະພົງກັນນະ ມັນບໍ່ຖືກໃຈໄດ້ຕະຫຼອດ ຂຽນຂຶ້ນມາ ແມ່ວີລະພົງຢູ່ບໍ່ ນັ່ງໃນຫ້ອງບໍ່ ສະຫວັດດີຄັບ ຂຽນຂຶ້ນມາ ບໍ່ເປັນຫຍັງ ຂຽນໂລດ ຂຽນສ່ຳລຸງນີ້ນະ. ລຸງຈະຕອບ ລຸງຈະຕອບຄັກໆ ແຕ່ຢ່າແສບຢ່າເຈັບເດ້ ຕອບໃຫ້ຮູ້ ຕອບໃຫ້ຕາສະຫວ່າງຊື່ໆນະ. ບາດນີ້ ໃນເມື່ອວ່າສາວນັ້ນຂຽນວ່າ ຝ່າຍຂວາຂ້າລູກສຸພັນນະວົງ ແຕ່ທີ່ຈິງແລ້ວ ກອງກຳລັງຂອງສຸພັນນະວົງຕອນນັ້ນ ຮູ້ສຶກຕົວຊ້າເກີນໄປ. ກອງກຳລັງແນວລາວຮັກຊາດ ກອງກຳລັງອິດສະຫຼະທີ່ລວມກັນກັບແນວລາວສ້າງມາເປັນຄືແນວລາວຮັກຊາດນີ້ ສຸພັນນະວົງຄິດວ່າຕົວເອງກຳໄດ້. ສະບາຍດີຄຳພອນ. ໃນນັ້ນກໍມີເດືອນ ຊຸນນະລາດ ມີແຈ້ງ ໄຊຍະວົງ, ມີນາຍພົນມາລາ ດວງມາລາ, ມີຫຼາຍຄົນພວກເປັນກາງເກົ່າ ທີ່ໄປເປັນລູກນ້ອງສຸພັນນະວົງ ທີ່ບໍ່ພໍໃຈວ່າລັດຖະບານຝ່າຍວຽງຈັນນັ້ນເຂົ້າກັບອາເມລິກາ. ພວກນີ້ຢາກເປັນກາງ, ພວກຢາກເປັນກາງນີ້ໄປເຂົ້າກັບສຸພັນນະວົງ, ລວມໄປທັງທ້າວຮ້ອຍເອກກອງແລພ້ອມ, ບັກກອງແລເຕ້ຍນັ້ນນະ. ຂໍໂທດເດີພີ່ນ້ອງເດີ. ບັກກອງແລເຕ້ຍກໍບໍ່ມີການເມືອງຫຍັງ, ເປັນລູກນ້ອງຂອງສຸພັນນະພູມາ, ສົ່ງໄປຫາສຸພັນນະວົງ. ດັ່ງນັ້ນຂັດແຍ່ງກັບຝ່າຍຂວາ, ແຕກແຍກໃນກອງທັບ, ເອົາທະຫານປາລາໄປຮ່ວມກັນເຂົາ. ສຸດທ້າຍແລ້ວເຂົາຊິມ້ຽນເມົາກໍແຕກໄປຈີນ, ໜີໄປຈີນ, ໜີໄປຝຣັ່ງເສດ. ບັກກອງແລນີ້, ອັນນີ້ພວກຂ້າພະເຈົ້າຮູ້ໄດ້ຊັດເຈນ. ເປັນຫຍັງຈັ່ງຮູ້? ລຸງຂ້າພະເຈົ້າໄດ້ກອງບັງດັງຄາວນັ້ນ, ໄດ້ກອງບັງດັງຢູ່ກັບພວກຝ່າຍເປັນກາງນີ້. ພໍ່ຂອງຂ້າພະເຈົ້າໄດ້ວ່າທີ່ຮ້ອຍຕີ ຢູ່ໃນກອງ ໃນເປັນກາງນີ້. ແລະພໍ່ຂອງຂ້າພະເຈົ້າໄປຢູ່ຄັງໄຂ, ແລະພໍ່ຂອງຂ້າພະເຈົ້າກໍໄດ້ໄປຫວຽດນາມ ເພາະວ່າກອງແລສົ່ງໄປ. ນີ້ ໄປຢູ່ກອງແລ ໄປຢູ່ຫວຽດນາມ 6 ເດືອນ ພໍ່ຂ້າພະເຈົ້າກໍໂຕນມາ, ລຸງຂ້າພະເຈົ້າກໍໂຕນມາ, ກອງບັງດັງໂສພາ ກັບຮ້ອຍຕີບຸນທົງ ນຳລູກນ້ອງ 200 ຄົນ ໂຕນມາຈາກຮາໂນ້ຍພຸ້ນ. ນີ້ ເຂົ້າມາສະຫວາມິພັກກັບລັດຖະບານນະ. ບໍ່ແມ່ນວ່າເວົ້າເອົາເດ້. ຜູ້ໃດຮູ້ຈັກຮ້ອຍໂທບຸນທົງກັບກອງບັງດັງໂສພານັ້ນນະ ທີ່ມາເປັນນັ້ນນະ ເປັນ interpret ໃຫ້ອາເມລິກາ ຢູ່ສະຖານທູດອາເມລິກາ ມັນລຸງຂ້າພະເຈົ້າແຫຼະນະ. ບັດນີ້ໃນເມື່ອເປັນຈັ່ງຊັ້ນແລ້ວ ຊິບອກວ່າແມ່ນໃຜຂ້າລູກສຸພັນນະວົງ? ລູກສຸພັນນະວົງມາຈາກຈີນປຶບ ກໍຈະຕາມລອຍພໍ່ທັນທີ, ປະກາດສັກດາ, ປະກາດສັກດາວ່າການເມືອງຂອງລາວອິດສະຫຼະ, ການເມືອງຂອງແນວລາວຮັກຊາດ ຕ້ອງໄປອຽງຂ້າງຈີນ, ຕ້ອງປົກຄອງແບບຈີນກ່ອນ. ລາວໄວ້ໃຈຈີນກວ່າຈະໄປໄວ້ໃຈໂຊວຽດ. ຫວຽດນາມໄປໄວ້ໃຈໂຊວຽດ ຄາວນັ້ນ ແຍກກັນລະຫວ່າງສອງ, ຫວຽດນາມໄປໂປຣໂຊວຽດ. ເພາະວ່າຫວຽດນາມເຄີຍເປັນຂ້ອຍຈີນມາແລ້ວ, ຍັງແຍກໂຕອອກຈາກຈີນ, ຂໍເອົາພີເບິ່ມໜຶ່ງ. ແຕ່ສຸພັນນະວົງກັບລູກຊາຍເລືອກຈີນ. ຄວາມຂັດແຍ່ງຈຶ່ງເກີດຂຶ້ນ, ເຂົາຈຶ່ງຂ້າລູກສຸພັນນະວົງ. ແກວຕ້ອງເດັດຫົວລູກສຸພັນນະວົງກ່ອນ, ແລ້ວຫາເລື່ອງໃສ່ວ່າແຍ່ງຜູ້ສາວກັນ. ປະໃຫ້ເມຍນ້ອຍໆ, ເມຍຂອງລູກສຸພັນນະວົງຍັງຖືພາຢູ່ໃນເວລານັ້ນ. ຂ້າພະເຈົ້າຮູ້ເລື່ອງນີ້ມາຈາກໃສ? ຂ້າພະເຈົ້າຮູ້ມາຈາກນາຍທະຫານຂອງພວກປະຕິວັດເຂົາເວົ້າໃຫ້ຟັງ, ຕອນຂ້າພະເຈົ້າຍັງບໍ່ໜີມານີ້. ນາຍທະຫານປະຕິວັດຄົນນັ້ນ ເຂົາກໍໄດ້ເປັນເສນາທິການເດ້, ເຂົາເປັນນາຍພັນນາຍພົນເດ້. ຊື່ວ່ານາຍພົນສົມສັກ. ແລ້ວກໍທ້າວອິນກອງເວົ້າ. ແລະພວກນີ້ ພວກປະຕິວັດນີ້ ເຂົາເວົ້າວ່າ ຕອນນັ້ນມັນຍັງບໍ່ຂັດແຍ່ງກັນປານໃດກັບຈີນນະ, ຕອນເຂົາເລົ່າໃຫ້ຟັງນີ້ນະ. ຫຼັງຈາກທີ່ເຂົາເວົ້າໃຫ້ຟັງມາບໍ່ນານ ຈີນກໍອາລະວາດເລີຍ, ເຮັດເສິກກັບຫວຽດນາມ 1979. ພວກລາວແດງນີ້ກໍບໍ່ຈັກຊິໄປທາງໃດ, ຕັດສິນໃຈເຂົ້າຂ້າງຫວຽດນາມບາດນີ້. ຝ່າຍທີ່ສຸພັນນະວົງນີ້ ເຂົາກໍຈັບໃຜ? ຈັບທອງທຸຍ ທອງສຸກ ສາຍສັງຄີ ລັດສະໝີ ຄຳຜູຍ, ຈັບຫຼາຍຄົນ. ຈັບລູກນ້ອງ ແລ້ວກໍຂ້າອີຕາເດືອນຖິ້ມ. ອີຕາເດືອນນີ້ແມ່ນຄົນຂອງຫວຽດນາມ, ແມ່ນລາວແດງຂ້າຖິ້ມ. ເດືອນ ສຸນທະລາດນີ້ເປັນກາງ, ເປັນຄົນວຽງຈັນ ແລະເອນອຽງມາທາງຝ່າຍເສລີຢູ່ແລ້ວ. ເຖິງບໍ່ເອນອຽງທາງຝ່າຍເສລີ ກໍເອນອຽງມາທາງຝ່າຍຕາເວັນຕົກ. ແລ່ນໄປປະເທດໄທ, ໄປປຶກສາປະເທດໄທເດືອນນີ້ນະ. ກັບມາຈາກປະເທດໄທ ເຂົາຂ້າຖິ້ມເລີຍເດືອນນະ. ເຂົາເຊີນໄປທ່ຽວຢູໂຣບ, ມາຈາກຢູໂຣບກໍສັກຢາຕາຍໃຫ້ນາຍຍົນເລີຍ. ອັນນີ້ຜູ້ໃດຢ່າລືມວ່າ ເດືອນ ສຸນທະລາດຖືກຄາດຕະກຳໃນເຄື່ອງບິນນີ້, ແຕ່ເຂົາບໍ່ເຄີຍເລົ່າເລີຍ. ເຂົາປິດບັງເລີຍ. ເມຍເດືອນ ສຸນທະລາດດ່າໃຫ້ມຶງຕາຍດັບ, ໃຫ້ມຶງຕາຍວາຍ. ລູກຜູ້ໃດເປັນລູກເດືອນ ຫຼານເດືອນ ແລ້ວກໍເປັນຍາດພີ່ນ້ອງຂອງເດືອນນັ້ນ ຈຳໄວ້ໃສ່ໃຈວ່າເຂົາຂ້າອີຕາເດືອນ. ຫຼັງຈາກເຂົາແລ້ວ ເຂົາຮ້ອງວ່າຂັດຜົນປະໂຫຍດ, ເດືອນນີ້ອຽງມາທາງສຸພັນນະວົງ. ແລ້ວຢາກໃຫ້ອີຫ່າຢູ່ຊຽງຫວາງຫັ້ນນະ ມັນແຕ່ງເລື່ອງຂຶ້ນມານີ້ນະ. ມຶງຖາມເບິ່ງ ລູກສຸດາວົງໄປເປັນອົບພະຍົບທຳໄມ? ໄປເປັນອົບພະຍົບຢູ່ນິວຊີແລນໃນຕອນນີ້ນະ ໜີການເມືອງ. ຂະໜາດພໍ່ມັນຮັບໃຊ້ການປະຕິວັດມານະ ລູກມັນຍັງໄດ້ໜີໄປຢູ່ນິວຊີແລນ. ເຫັນບໍ່? ບັກນັ້ນໄປ ຄຳໄຊ ສຸພັນນະວົງ ໄປຢູ່ນິວຊີແລນ. ມຶງບໍ່ເວົ້າເຖິງບໍ? ສຸພັນນະວົງນະວ່າດີແທ້ບໍ? ມັນເປັນພຽງໝາຮັບໃຊ້ເຂົາ, ມັນເປັນຄົນຫຼົງທາງ. ລູກມັນກໍເປັນຈັ່ງຊັ້ນແຫຼະ ເຫັນບໍ່? ໄດ້ໜີ. ເຫຼືອແຕ່ບັກດຽວທີ່ໄປເປັນທູດຫັ້ນນະ, ເອົາໄປລໍ້ພວກລາວອົບພະຍົບ, ເອົາໄປລໍ້ລາຊະວົງຢູ່ຫັ້ນນະ. ເອົາລູກສຸພັນນະວົງໄປປະຈຳ, ລູກຫຼ້າສຸພັນນະວົງໄປປະຈຳຢູ່ຝຣັ່ງເສດ ເພື່ອຊິລໍ້ໃຫ້ລາຊະວົງລາວຕິດກັບດັກອີກລອບສອງ, ຊິຂ້າລ້າງໂຄດລອບສອງ. ຂ້າພໍ່ມັນເບິດແລ້ວ, ຂ້າແມ່ເບິດແລ້ວ, ແລະຊິຂ້າລູກຫຼານມັນອີກ. ແນ່ ພວກເຂົາເຮັດນະ. ເຂົາເອົາຫຍັງ? ເຂົາກໍເອົາແມ່ເປັນການຕໍ່ລອງ, ເອົາແມ່ກັບນ້ອງຊາຍຢູ່ວຽງຈັນນັ້ນແຫຼະຕໍ່ລອງວ່າ ເຫັນບໍ່? ພີ່ນ້ອງຮູ້ຈັກຕິດຕໍ່ນົກເຂົາ, ເຂົາເອົາຕໍ່ນົກປ່າກັບນົກບ້ານໄປຕໍ່ກັນ. ນົກປ່າມັນກໍບໍ່ຮູ້, ນົກບ້ານມັນແອບມາແລ້ວ, ຝຶກມາແລ້ວ, ມັນກໍໄປຕໍ່. ມັນຂັນຕຸກຕູ ຕຸກຕູ ຕຸກຕູ. ອ້າຍບໍ່ຈັກທີບກໍບິນຕັບເຂົ້າໄປໃກ້ໆ ວ່າຊິເປັນພັນທະມິດ, ວ່າຊິເປັນໝູ່, ວ່າຊິເອົາເປັນແຟນ. ຕັດເຂົ້າໄປກໍຄືນກັບລົງ, ຕະກົງກັບລົງ, ເຕັ້ນຂະຍອງຂະຍອງ, ຕາຍຢູ່ຫັ້ນ. ນີ້ ແລະເຂົາລໍ້ລາຊະວົງລາວອົງສຸດທ້າຍນີ້ ເຈົ້າສຸລິວົງກັບນ້ອງຊາຍນີ້ນະ ກໍອັນນີ້ແຫຼະ. ບອກໃຫ້ຊັດເລີຍ, ຂ້າພະເຈົ້າຈະບໍ່ປິດບັງ, ເພາະມັນເປັນຊ່ວງສຸດທ້າຍ, ຊ່ວງບັ້ນປາຍຂອງຊີວິດແລ້ວ. ໄມ່ຕ້ອງເກງໃຈໃຜ, ໄມ່ຕ້ອງກົວໃຄ, ໄມ່ຕ້ອງເກງໃຈໃຜນະ, ຈະພູດຈິງໆເລີຍທັງໝົດ, ຈະໝົດເປືອກເລີຍນະພີ່ນ້ອງ. ຜົມຈະພູດໝົດເປືອກເລີຍ, ລຸງຈະພູດໃຫ້ມັນເບິດເປືອກເລີຍ, ບໍ່ໄດ້ເກງໃຈຜູ້ໃດທັງນັ້ນ. ດັ່ງນັ້ນພີ່ນ້ອງ, ແລ້ວເຂົາຂ້າພະເຈົ້າຊີວິດແລ້ວ, ສຸພັນນະວົງມັນປ່ອຍໃຫ້ເຂົາເອົາໄປຂ້າ. ມັນຄຽດແຄ້ນວ່າມັນບໍ່ໄດ້ເປັນເຈົ້າ, ມັນຄຽດແຄ້ນວ່າມັນບໍ່ໄດ້ກຳອຳນາດ. ສຸວັນນະພູມາກໍດີໃຈເຕັ້ນເດາະເຕັ້ນດອງ, ກອດນ້ອງຊາຍຫອມປາກຈອດໆ. ເຈົ້າເບິ່ງພຶດຕິກຳສຸວັນນະພູມາກັບສຸພັນນະວົງແມ້, ເວລາອົງມົງກຸດລາຊະກຸມານອ່ານພະລາຊະສານຂອງພະເຈົ້າມະຫາຊີວິດ, ສຸວັນນະພູມາເຕັ້ນກອດສຸພັນນະວົງ ຈົນສຸພັນນະວົງງົງທີບວ່າເຈົ້າຊີວິດລາຈາກອຳນາດແລ້ວເປັນຫຍັງ ສຸວັນນະພູມາຈັ່ງດີໃຈແທ້? ແຕ່ໃນທີ່ສຸດການດີໃຈເປັນພຽງຊົ່ວຄາວ. ຫຼັງຈາກເຈົ້າຊີວິດລາຈາກອຳນາດແລ້ວ ອີກໄມ່ນານ ສຸພັນນະວົງກໍຮູ້ຈັກວ່າ ໂອ້ ເຂົາຂ້າລູກຊາຍກູແລ້ວ, ຍັງຊິມາຂ້າກູອີກບໍ່ນີ້? ທີ່ຈິງໜີໄມ່ພົ້ນ. ເຂົາກໍຂ້າສຸພັນນະວົງໃສ່ຢາສັ່ງ, ໃຫ້ແມ່ຄົວໃນບ້ານນັ້ນວາງຢາສັ່ງໄລຍະຍາວ ໃຫ້ຕາຍແບບຍາວໆ, ຕາຍແບບທໍລະມານຍາວໆ. ນີ້ ໃສ່ຢາສັ່ງໃດ໋. ແລ້ວສຸພັນນະວົງຮູ້ຈັກໂຕເອງວ່າຖືກຢາສັ່ງ, ກໍເລີຍບອກໃຫ້ລູກໄປເຊີນໜັງສືພິມ ສະເຕຟານ ກຣາເມີ ບໍ ຢູ່ອົດສະຕຣາລີ ມາສຳພາດໄວ້, ສັ່ງຄວາມໄວ້ໃນໜັງສືພິມອັນນັ້ນແຫຼະ, ບອກວ່າ ໃຫ້ລູກຫຼານຜູ້ເກີດໃໝ່ໃຫຍ່ລຸນນີ້ ຕ້ອງຟັງລາວນອກ. ລາວນອກເຂົາມີປະສົບການ, ເຂົາປະສົບການທາງການເມືອງ, ເຂົາໄປຢູ່ໃນປະເທດຈະເລີນແລ້ວ, ໃຫ້ລາວໃນຟັງລາວນອກ. ສັ່ງຄວາມໄວ້ແຄ່ນັ້ນ. ແຕ່ພວກລາວໃນນັ້ນບໍ່ໄດ້ມີໂອກາດຮຽນປຶ້ມຕົວນັ້ນເລີຍ, ບໍ່ໄດ້ມີໂອກາດຮູ້ຂ່າວສານນັ້ນເລີຍ, ເພາະລາວແດງປິດບັງຊັດເຈນ, ປິດຫູບັງຕາບໍ່ໃຫ້ຮູ້, ບໍ່ເປີດເຜີຍ. ຄຳເວົ້າຂອງສຸພັນນະວົງກໍອັບປະໂຫຍດ. ລາວນອກໄດ້ມາກໍບໍ່ມີຜູ້ໃດເຜີຍແຜ່, ກໍບໍ່ມີຜູ້ໃດຕັ້ງໃຈອະທິບາຍ ແລະ ເປີດເຜີຍຕໍ່ສາທາລະນະໃຫ້ຮູ້. ພວກໄດ້ປຶ້ມນັ້ນກໍສ່ຳວ່າລິງໄດ້ບັກພ້າວ, ກອດປຶ້ມໄວ້, ແຕ່ບໍ່ໄດ້ເອົາປຶ້ມນັ້ນມາໃຫ້ມັນເປັນປະໂຫຍດ.